နိုင်သူနဲ့ရှုံးသူလောကမှာလူတွေကနိုင်ရှုံးသတ်မှတ်ကြတဲ့နေရာမှာအယူဆခြင်းမတူညီကြဘူးတကယ်အနိုင်ရှုံးသတ်မှတ်ပြီးဆိုလို့ရှိရင်လောကရှိကောင်းကကြည့်တဲ့အခါမှာအနိုင်လို့ထင်ရပေမဲ့လို့ဓမ္မရှိကောင်းကရှိတဲ့အခါကျတော့အရှုံးဖြစ်နေတာကိုတွေ့ဒါကြောင့်မလို့အနိုင်အရှုံးဆိုတာကရှုတော့အလိုက်ဘယ်သူကနိုင်ပြီးတော့ဘယ်သူကရှုံးတယ်လို့တခါတည်းကလူတွေကကိုယ်နိုင်လိုက်တယ်လို့ယူဆတယ်သို့တော့ကိုယ်ကရှုံးသွားတာကိုမသိကြဘူးအဲ့တော့နိုင်လိုက်ရင်ထင်ပြီးတော့ရှုံးကြီးရှုံးသွားတဲ့ပုံစံတွေဟာဒီဘဝကမကဘူးတဏှာရှိအောင်ရှုံးသွားတယ်ဓမ္မအားဖြင့်ကြည့်လို့ရှိရင်မိမိကနိုင်လိုက်တယ်လို့ထင်လို့မဲ့လို့ရှုံးသွားတာတွေအများကြီးပဲဒီတချို့ကဒီပုဂ္ဂိုလ်တရားဟာရှုံးသွားတယ်လို့ဒီလိုယူဆပေမဲ့လို့အဲ့ဒီရှုံးသွားတယ်ဆိုတဲ့ပုဂ္ဂိုလ်ကအနိုင်ရလိုက်တာကိုမသိလိုက်ကြဘူးဟောဒါကြောင့်မလို့လောကအမြင်နဲ့ဓမ္မအမြင်ဟာအမြဲတမ်းမှကွာခြားတယ်တခါတည်းအရကျတော့လောကဆန့်ကျင်ပဲဖြစ်တယ်မြတ်စွာဘုရားကအနိုင်ယူနည်း၄မျိုးကိုဟောပြထားတာရှိတယ်သို့သောလောကလူတွေကအဲ့ဒါကိုအနိုင်ရတယ်လို့မထင်ကြဘူးရှုံးလို့ထင်နေကြတယ်ရသော်ဗျာကအနိုင်ရဖို့ဘယ်လိုပုံပုံမျိုးကိုဗာနဲ့အနိုင်ယူရမယ်ဆိုတာကိုဟောထားတဲ့ဒေသနာတော်ကအရှင်းရှားရှိတယ်ပေါ့ဆိုပါစို့အကောဒီနရှိနေဂေါ်ဒန်ဘောရဆိုတာဒေါသခက်ထန်တဲ့လူတယောက်သူဒေါသခက်ထန်တဲ့လူတယောက်ကိုဘလို့သူ့ကိုအနိုင်ယူမလဲဆိုတဲ့ဒီစနစ်လောကလူသားတွေကတော့လောကခက်ချမ်းတဲ့လူတယောက်ကိုနှိမ်နှင်းပြီးတော့အနိုင်ယူမယ်တပ်ဖြတ်ပြီးတော့အနိုင်ယူမယ်လို့ဒီတွေးပဲရှိတာဒီကနေ့ခေတ်ကဘာမှာပဲရှိတယ်အမှန်တန်ဆိုးသောတဲ့ပုဂ္ဂိုလ်အနိုင်ယူကိုအနိုင်ယူကြီးဟာအဲ့ဒီအုံညာနဲ့အနိုင်ယူတာပဲဒီကနေ့ခေတ်ကဘာမှာတာရာရစ်ဆိုပြီးတော့ဂျမ်ဖက်တမားဆိုတဲ့နာမည်နဲ့လူတွေကဒုက္ခရောက်အောင်အပြစ်ကင်းမဲ့တဲ့ပုဂ္ဂိုလ်တွေကဒုက္ခရောက်အောင်ကျေးဇူးဆက်အကျမ်းဖက်လှုပ်ဆောင်နေတဲ့ပုဂ္ဂိုလ်တွေဂျမ်ဖက်တမားလို့သတ်မှတ်ထားတဲ့ပုဂ္ဂိုလ်တွေကိုဘာနဲ့အနိုင်ယူလဲလို့ဆိုရင်ပြန်လီအကျမ်းဖက်ခြင်းဖြင့်အနိုင်ယူတယ်ပေါ့အဲ့လိုပြန်လီအကျမ်းဖက်ခြင်းဖြင့်အနိုင်ယူတာဟာတကယ်နိုင်လားဟုတ်ကဲ့လားမေးပြန်ရှိပေါ့အဲ့ဒီနည်းစနစ်ဟာဘုရားမြတ်စွာရဲ့ဓမ္မအမြင်ဘက်ကကြည့်လို့ရှိရင်အလွန်မှားယွင်းနေတဲ့နည်းစနစ်တစ်ခုပဲမြတ်စွာဘုရားကအကောဒီနရှိနေကောဒံကောဒလို့ဆိုတဲ့ဒေါသခက်ခံနေတဲ့ပုဂ္ဂိုလ်တရားအဲ့ဒီဒေါသခက်ခံနေတဲ့ပုဂ္ဂိုလ်တရားကိုမိမိကဒေါသခက်ခံခြင်းမပြုသီးခံခြင်းမေတ္တာထားခြင်းအေးငြိမ့်တဲ့စိတ်ဓာတ်မျိုးပြည့်လာတဲ့သူ့ကိုအနိုင်ယူလို့ရတယ်လို့လောကနဲ့အမြင်နဲ့အလုံးဆန့်ရှင်ခက်ချတဲ့ပုဂ္ဂိုလ်တရားကိုဒေါသကိုဒေါသနဲ့မတုံ့ပြန်ပဲနဲ့မေတ္တာနဲ့တုံ့ပြန်ရမယ်လို့ဆိုလိုတာပဲဒေါသကိုအနိုင်ယူခြင်းမေတ္တာနဲ့ပဲအနိုင်ယူပါခန္တီဆိုတဲ့တရားနဲ့ပဲအနိုင်ယူပါဒီနေရာမှာခန္တီနဲ့မေတ္တာဟာကွာတယ်လို့
နေရရှိတယ်တေဘုအရှင်သာတိကျမ်းစာမှာဖွင့်ထားတာရှိပဲဆိုရင်ခန္တီဆိုတဲ့တရားမှာဘာကိုပြောတာလို့ဆိုအရောဂမေတ္တာဆိုတာကလည်းဘာကိုပြောတာလို့ဆိုအရောဂဆိုတော့ခန္တီနဲ့မေတ္တာကတေဘုအရှင်တူတယ်လို့ဒီအရာကကပြောအောင်ပါပဲနောက်တနည်းအားဖြင့်ပြောမယ်ဆိုလို့ရှိရင်ခန္တီဆိုဒီမှာအာဒေါသအဓိကပဓာနာဥဆောင်နေတဲ့စိတ်ရဲ့သဘာဝတရားစိတ်နေစိတ်ထားလို့ဒီလိုသိကြရနောက်တစ်ခါခန္တီဆိုတဲ့စကလုံးရဲ့အရှုထောင်းကနေကြည့်မယ်ဆိုရင်ပဓာနီးကပြောပြတဲ့ literal meaning ပေါ့ခန္တီဆိုတာခမှုဆိုတဲ့ဓာတ်ကနေလာခမှုဓာတ်ကိုအ내ခေါ်တဲ့အခါမှာခမှုတဟနေစွန်နိုင်ခြင်းဆိုတဲ့အဓိပ္ပာယ်ရတယ်ခန္တီဆိုတာစွန်နိုင်တယ်လို့အဓိပ္ပာယ်ရဒါနဲ့ဘာစွန်နိုင်တာလဲလို့ဆိုရင်ဒီစုံတယောက်ကမိမိကိုဒေါသထွက်လာအောင်လာနှောင့်ယှက်ပေမဲ့လို့ဒေါသမထွက်အောင်ထိမ့်သိမ်းထားနိုင်တဲ့စွာယတ္တိမျိုးအခန္တီပဲဒေါသမထွက်အောင်ထိမ့်ထားနိုင်တယ်ဘူလစိတ်အခြေအနေလေးမပြတ်အောင်ထိမ့်ထားနိုင်တယ်မိမိစိတ်အလိုချနေတဲ့အတ္တမနတာစိတ်တတ္တကြီးနူးနေတဲ့စိတ်ကလေးကိုပြင်ပကလာနှောက်ရှက်တဲ့အနောက်ချက်ကြောင့်ပြစ္စည်းမသွားအောင်ထိမ့်သိမ်းချနိုင်တဲ့စွန့်ရတ္တိတမျိုးကိုခန္တီလို့ပြောတာ။ဒီလောကမှာတချို့ပုဂ္ဂိုလ်တွေကခန္တီခန္တီလို့ပြောနေပေမဲ့လို့တကယ်ခန္တီမဟုတ်ဘူး။ဒါကြောင့်မို့လို့ရည်စရာလုပ်တဲ့အနေနဲ့ခန္တီစမနိုင်လို့သိခံရခြင်း၎င်းဆိုတဲ့အဓိပ္ပာယ်ပေါ်လာတာပေါ့နော်။မနိုင်လို့အလျှော့ပေးတာကိုခန္တီလို့ဒီလိုပြတတ်မယ်ရှိတကယ်တော့ခန္တီဆိုတာမနိုင်လို့သိခံတာမဟုတ်ဘူးမိမိရဲ့ပင်ကိုကြည်နူးနေတဲ့စိတ်ဓာတ်ကလေးကိုမပြတ်အောင်ထိန်းထားနိုင်တဲ့စွမ်းရည်တက်တဲ့စိတ်ပိုင်းဆိုင်ရာရင့်ကျက်မှုသဘောတရားလေးတခုကိုခန္တီလို့ပြောတာအေးစိတ်ထဲကတော့ဒေါသထွက်ပြီးတော့သူကအန်ကျိတ်နေတယ်သို့တော့ပြန်တော့မပြောဘူးပြန်မလုပ်ဘူးဆိုတာမျိုးကိုပဲဒီကလေးကခန္တီလို့ခေါ်နေတာစိတ်ပိုင်းဆိုင်ရာကတုံ့ပြန်နေတာဖြစ်သည့်အတွက်ကြောင့်ခန္တီမဟုတ်ဘူးလေအဲ့ဒါပြန်မပြောတာပဲရှိခန္တီအစ်စ်မဟုတ်ခန္တီဆိုဒီမှာသင်ကိုအနေထားလေးမပြတ်တာဘူးပြောအဲ့ဒါကြောင့်မို့လို့ခန္တီသိခံနိုင်တာကမေတ္တာမပြတ်အောင်ထိန်းထားနိုင်တဲ့စွမ်းရည်တတ္တိခန္တီလူတစ်ပါးသားရဲ့အကျိုးစီးပွားကိုလိုလားတဲ့စိတ်နေသဘောထားပြီးမေတ္တာလို့အဲ့တော့ခန္တီကမေတ္တာကိုဥတည်ထားတဲ့သဘောတရားသူမေတ္တာပြတ်မသွားနိုင်အောင်ထိန်းထားတာလည်းခန္တီရဲ့သဘောတရားပဲမေတ္တာဆိုဒီမှာပုဂ္ဂိုလ်တစ်ခုတစ်ယောက်ရဲ့အကျိုးစီးပွားကိုလိုလားတဲ့စိတ်တွေသဘောထားပဲစကလုံးနဲ့ပြောရမယ်ဆိုရင်မေတ္တာဆိုတာမိတ္တကအေးတာမေတ္တာလို့ဆိုတဲ့အတိုင်းမိတ်ဆွေတွေရဲ့စိတ်ဓာတ်ကိုမေတ္တာလို့ခေါ်တာမိတ်ဆွေရဲ့စိတ်ဓာတ်ဆိုဒီမှာမိတ်ဆွေဟာဘယ်လိုစိတ်ဓာတ်မျိုးထားတယ်လဲကိုချစ်ခင်တဲ့မိတ်ဆွေတကယ်ချင်းတယောက်ရဲ့ကောင်းစားမှုကိုလိုလားတယ်အကျိုးတရားကိုလိုလားတယ်ဆိုတဲ့စိတ်ဓာတ်ထားတယ်အဲ့ဒါကမေတ္တာပဲအဲ့တော့ဘာသာပြန်မယ်ဆိုလို့ရှိရင်မေတ္တာဆိုတာမိတ်ဆွေရဲ့စိတ်ဓာတ်လို့ဒီလိုပြောမှာပေါ့အဲ့ဒီမေတ္တာဆိုတဲ့သဘောတရားဟာဒီနေရာမှာသောတာဖြင့်ကံပြန်မှုမပြုဘဲနဲ့ပင်ကိုအခြေအနေကောင်းအတိုင်းမိမိရဲ့စိတ်ကလေးကိုထိန်းထားနိုင်ပြီဆိုလို့ရှိရင်အဲ့ဒီပုဂ္ဂိုလ်ဟာအဂေါဒိနသီနေဂေါဒံ
ထောင်သာထွက်နေတဲ့ပုဂ္ဂိုလ်တရားကိုအနံ့ယူလိုက်ခြင်းပဲဖြစ်တယ်အဲ့တော့ထောင်သာထွက်နေတဲ့ပုဂ္ဂိုလ်တရားကိုအနံ့ယူရမှာမေတ္တာနဲ့ခံတီနဲ့အနံ့ယူရမယ်ဒါကဓမ္မဘက်ကနေအနံ့ယူတဲ့နည်းပေါ့လောကအမြင်နဲ့အနံ့ယူတာကြတော့အဲ့ဒါလို့မဟုတ်ဘူးတဲ့ဒေါသကိုဒေါသနဲ့ပဲပြန်တုပ်သူကတစ်ချက်ပြီးရင်ငါနှစ်ချက်ပြီးမယ်ဆိုတဲ့ဟာမျိုးအဲ့လိုဒေါသကိုဒေါသနဲ့ပြန်ပြီးတော့ရှင်းရှင်းနဲ့ဤစနစ်ဟာအနိုင်ရခြင်းမဟုတ်ဘူးရှုံးသွားခြင်းပဲလို့ဒီလိုဆိုတာဒါကမျက်မြင်ကိုယ်တွေ့မျက်မြင်ပစ္စကသဘာဝတရားနဲ့ကြည့်ပြီးတော့ပြောတယ်အဲ့တော့ဒေါသကိုတယောက်ကဒေါသထွက်နေတယ်အဲ့ဒီဒေါသထွက်နေတဲ့ပုဂ္ဂိုလ်တယောက်ကိုကျန်တဲ့ပုဂ္ဂိုလ်ကခန္တီမေတ္တာနဲ့တုံ့ပြန်တယ်အဲ့ဒါလိုတုံ့ပြန်တဲ့အခါမှာဒေါသထွက်နေတဲ့ပုဂ္ဂိုလ်ရဲ့နှိမ့်ဆက်ငြင်းဆဲမှုကိုခန္တီမေတ္တာထားတဲ့ပုဂ္ဂိုလ်ဟာခံရလူတွေရဲ့အမြင်မှာဆိုရင်ဘုံပြီးတော့ခံရတဲ့အတွက်ကြောင့်လူတွေရဲ့လောကရဲ့အမြင်မှာဆိုလို့ရှိရင်ခန္တီမေတ္တာနဲ့တုံ့ပြန်တဲ့ပုဂ္ဂိုလ်ဟာရှုံးလူလို့ဖြစ်နေတယ်။ဒေါသကိုအသုံးပြုပြီးတော့သူပုဂ္ဂိုလ်ကိုအနိုင်ယူလိုက်တဲ့ပုဂ္ဂိုလ်ကိုတော့နိုင်လူလို့လောကကဒီလိုသတ်မှတ်တယ်။သို့သောဓမ္မကျောင်းကကြီးလိုက်တဲ့အခါကျတော့ဒေါသထွက်တဲ့ပုဂ္ဂိုလ်ကရှုံးလူဖြစ်သွားတယ်ခန္တီနဲ့မေတ္တာနဲ့တုံ့ပြန်တဲ့ပုဂ္ဂိုလ်ကနိုင်လူဖြစ်တယ်ဒီဘဝမှာသူကဘယ်လိုအနိုင်ရတော့ဆိုတော့ခန္တီနဲ့ဒေါသထွက်တဲ့ပုဂ္ဂိုလ်ကဘယ်လိုရှုံးသွားတာလဲခန္တီနဲ့မေတ္တာနဲ့တုံ့ပြန်တဲ့ပုဂ္ဂိုလ်ကဘယ်လိုနိုင်တာလဲလို့ဓမ္မရှုထောင့်ကကြည့်လိုက်မယ်ဆိုလို့ရှိရင်ဒီဒေါသနဲ့တုံ့ပြန်တဲ့ပုဂ္ဂိုလ်ဒေါသထွက်တဲ့ပုဂ္ဂိုလ်တရားမှာနံပါတ်1သူစနစ်စိတ်နှလုံးဟာပူလောင်ပြီးတော့နေစိတ်နှလုံးပူလောင်နေလာတော့နံပါတ်2သူမပြောသင့်တဲ့စကားတွေသုဒ္ဓဝါစာကျမ်းစာနဲ့စကားတွေဝစီကံတွေသူထိုက်တာဝတိကံချမ်းယုံနေမကဘူးဒေါသကမပြေနိုင်တဲ့အတွက်ကြောင့်ခုရိလက်ရောက်ကျွလွန်မှုတွေပြုတ်လာအဲ့တော့တစ်ခုပြီးတစ်ခုတစ်ခုပြီးတစ်ခုသူကအစင်းစစ်မှားလာခဲ့စိတ်နှလုံးပူနောင်လာကပထမကျမ်းစာနဲ့စကားပြောဆိုမိတာကဒုတိယခုရိလက်ရောက်တတိယကိုနှိမ့်ဆက်မြင်မှန်းမိတာကတတိယလို့ဆိုရဲအစင်းမျိုးကိုရောက်ပါအဲ့ဒီလိုရောက်သွားလိမ့်ကြကြသူ့ရဲ့တဏ္ဍာမှာဓမ္မရှုဆောင်ကကြည့်လိုက်လို့ရှိရင်စိတ်ဆိုးတယ်ဆိုကြတဲ့ကအဘုဒ္ဓတွေရဲ့သံမုံမှုဒုက္ခနဲ့ရတယ်ပေါ့အဘုဒ္ဓသံမုံမှုခံရရုံမကဘူးမနောကအဆင့်ကနေပြီးတော့ဝစီကအဆင့်ဆိုတဲ့ကျွတ်လွန်မှုတွေလောက်လာတယ်ဝစီကအဆင့်ကနေပြီးကာယကဆိုတဲ့ကျွတ်လွန်မှုတွေလောက်လာတယ်သူလုံးတဲ့လောရတဲ့ဟာသံဃာမှာနေမုန်းလို့ပဲနောက်ဆုံးမှာဒေါသတမားဟာပြန်ရောက်သွားတယ်လို့ဆိုလို့ရှိရင်ရှင်ရဲ့ဒုက္ခတို့ရဲ့စုပြုံကြရောက်ရာဖြစ်တဲ့ငရဲကုန်ကိုရောက်သွားဟောသံဃာနဲ့ကြည့်ရှုံးသွားပြီသူကဒီတော့ငရဲကုန်ရောက်ဒုက္ခအမြင်နဲ့ကြည့်ရင်တော့သူကနိုင်လိုက်တယ်ပေါ့ဘုဒ္ဓဘက်သားကိုနိုင်လိုက်တယ်လို့ထင်တယ်ဆိုတော့သူကအရှုံးကြီးရှုံးသွားတယ်သူရဲ့နှလုံးသားထဲမှာကုသိုလ်ဆိုတာမေတ္တာဆိုတာမကြံတော့ပဲနဲ့ဒေါသရဲ့ကံမှုမှုကြောင့်ဒီဘဝမှာလည်းငြိမ်းချမ်းမှုတွေကပြင်းဝေးသွားတယ်။နောက်ဘဝရောက်တဲ့အခါမှာလည်းပဲလူပုံနဲ့နှိမ့်ကြတဲ့ဆင်းရဲဒုက္ခတွေစုပြုံရောက်နေတဲ့ငရဲကုန်မှုရောက်သွား။မရှုံးသွား။ဒီရင်ရှုံးတာလားဆိုတော့မဟုတ်ဘူး။ငရဲကုန်ကလွတ်လာတဲ့အခါလည်းအဲ့ဒီဒေါသတပါးမှာအယုံဆိုးအကြီးတန်တဲ့ဘဝကိုရောက်တာ
அந்த ஏமாட்டு தங்கினாலும் இவன் எல்லாம் ஜெமியுமே သောတာအကျိုးဆက်ကိုသူရလာပြီအတွက်ကြောင့်သောတာဖြင့်တဏှိကိုကျွလွန်လာပြီအတွက်ကြောင့်ဘယ်ဘုံဘယ်ဘဝရောက်ရောက်သူဟာအယုတ်ဆိုးကြီးတန်တဲ့ပုဂ္ဂိုလ်ဖြစ်နေတယ်။ဒီထားကြောင့်မလို့သောတာအမြင်ကသိစက်ကသူကအနိုင်ရလိုက်တယ်လို့ထင်နေမဲ့လို့သူဟာရှုံးသွားတဲ့ပုဂ္ဂိုလ်ပဲ။ဟောနိုင်မှာမဟုတ်ဘူးရှုံးသူတန်နေရ။ ကဲတပည့်ကမေတ္တာနဲ့တုံ့ပြန်လိုက်တဲ့ပုဂ္ဂိုလ်ကလောကအမြင်နဲ့ကြည့်မယ်ဆိုလို့ရှိရင်ဒီလူကအရှုံးပေးလိုက်ရတာကာမပြန်မပြောရဲဘူးဘာမှပြန်မလုပ်ရဲဘူးအလုံးအတူကငုံခံရရတယ်လောကမှာတော့အရှုံးသမားကြီးပဲလို့ဒီလိုမြင်ရမှာပေါ့။အော်ဓမ္မရှိတော်ကနေကြည့်လိုက်လို့ရှိရင်သူဟာမေတ္တာမပြတ်ကိုယ့်ကိုယ်ကိုထိန်းထားနိုင်ပြီအဲ့အတွက်ကြောင့်ခန္ဒီဆိုတဲ့ တရားနှလုံးသားထဲမှာဂိဋ္ဌိအတွက်ကြောင့်မေတ္တာမပြတ်ဘူးမေတ္တာမပြတ်သည့်အတွက်ကြောင့်သူ့ရဲ့နှလုံးဟာအေးချမ်းတယ်အေးချမ်းသည့်အတွက်ကြောင့်နှုတ်ကနေပြီးတော့သုဒ္ဓဝါစာဆိုတဲ့ဝစီခံကိုလည်းကျွလွန်မှုမလုပ်ဘူးအေးခြိုက်ခံအနေနဲ့လည်းပဲကျွလွန်မှုမလုပ်ဘူးဆိုတော့ဟောစတင်ကလေးကသူကနှလုံးသားထဲမှာအစိုးတရားတွေဝေးမလာဘဲနဲ့ အကောင်းတရားနဲ့သူကယက်တိနေနိုင်တာဖြစ်တယ်အဲ့လိုယက်တိနေနိုင်သည့်အတွက်ကြောင့်ဒီဘဝမှာသူလူတွေရဲ့အမြင်မှာအရှုံးပေးလိုက်ရသူလို့ထင်ရတော့လေတကယ်ကတော့သူကနိုင်လိုက်တာတဲ့တဏှာမှာကြည့်မယ်ဆိုလို့ရှိရင်ဒီပုဂ္ဂိုလ်ဒေါသနဲ့မတုံ့ပြန်နေအတွက်ကြောင့်သီတိချမဲ့ကောင်းရသူဒီဘုံကိုရောက်သွားတယ် ကောင်းရသူဒီဘုံရောက်ရုံများမကဘူးဖြစ်လျာဖြစ်လျာဘဝမှာရုပ်ရှင်အင်္ဂါသဗ္ဗချုံတော်တယ်ဟောတဏှာဓမ္မရှုထောင့်ကကြည့်လိုက်မယ်ဆိုလို့ရှိရင်ဒီဘဝမှာလည်းသူကနိုင်လိုက်တာပဲဒေါသကြောင့်ရုပ်ဆိုးနေတဲ့ပုဂ္ဂိုလ်နဲ့ခန္ဒီမေတ္တာကြောင့်ရုပ်လတ်နေတဲ့ပုဂ္ဂိုလ်ဟာရှင်လို့မရအောင်ကွာခြားနေတယ် အနာရင်းပြရင်ဘုရားနိုင်မလဲလို့ဆိုရင်မေတ္တာသမားကတော့အဲ့တော့သူတို့နေရာမှာတဏှာခီးသွားတဲ့အခါဘုရားနိုင်နေတာတော့လို့ဆိုတော့မေတ္တာခန္တီမေတ္တာသမားကနိုင်ရတာတဲ့ဒေါသသမားကရှုံးသွားပြီဘဝတိုင်းဘဝတိုင်းမှာဒေါသသမားကနှိမ့်ချပြီးတော့ခန္တီမေတ္တာသမားကအရှင်းမြင့်နဲ့ချက်တန်းကြနေတယ်ဒီလိုဆိုလို့လားเนาะဒါကြောင့်မလို့မြတ်စွာဘုရား တကယ်ကိုအောင်းနိုင်တဲ့ဤပိဋကတာအကောရိဏစီနေကောတံသောတာဖြစ်နေတဲ့ပုဂ္ဂိုလ်တယောက်ကိုခန္တီမေတ္တာနဲ့ပဲအနိုင်ယူပါလို့ပြောလို့ပြောတာမှန်ကန်တဲ့အနိုင်ယူနည်းတစ်ခုဒီလိုအနိုင်ယူတဲ့နေရာမှာတရားမင်းကြီးကစံပြုတ်လောက်တဲ့ပုဂ္ဂိုလ်တစ်ခုပဲဒီဘဝတုန်းကလည်းတရားမင်းကြီးက တရားမဖြစ်ခင်ကလေးကလူ့ဘဝမှာသူကခန္ဒီမေတ္တာကိုအလေးချင်လုပ်ထားတဲ့ဘဂဝန်လူနေဘဝကလေးကခန္ဒီမေတ္တာကိုသူကအလေးချင်လုပ်ဒါကြောင့်မလို့ဘဂဝန်လူနေဘဝမှာသူ့ပေါ်မှာဘယ်လိုပဲစော်ကားစော်ကားတိခဏ်ချင်းခွင့်လွှတ်ချင်းဆိုတဲ့တရားနဲ့စိတ်သဘောထားနဲ့ပဲသူကနေရတယ်သူ့ကိုမှတော်တာနဲ့မတုံ့ပြန်ခဲ့ဘူး အလုံးမကားဝတ္ထုဇလန်းကိုတိတဲ့ပုဂ္ဂိုလ်တိုင်းဒါအမတန်မှချင်းရှားတယ်။အေးဓမ္မပဒတဲ့မှာဝတ္ထုလေးတစ်ခုရှိတယ်။သစ္စံပနေနဂုတ်စေယသစ္စံအပ္ပတိအပ္ပံတိယာစီတောဣတိဟိတိဌာနေဟိသစ္စေဇေဝနာတန်တိကေ ဒါကတော့ရှင်မောဂလမထေရ။နတ်ပြည်တော်လောကသတိတိခံစားနေရတဲ့ပုဂ္ဂိုလ်တွေထံဒီဒီကစားကြွချင်တယ်။ရှင်မောဂလမထေရလူတွေကို encourage လုပ်ချင်လို့တိုက်တွန်းချင်လို့နတ်ပြည်ကိုလည်းခီးသွားတယ်ခီးသွားပြီးတော့
ဘာကုသိုလ်လုပ်လို့ဒီနတ်စည်းစိမ်ရတာလုံးဆိုတာလိုက်ပြီးတော့ကုသိုလ်လုပ်စင်တော့အင်တာဗျူးလုပ်တာပေါ့နော်အဲဒီလိုအင်တာဗျူးလုပ်ပြီးတော့ပြန်ဟောတာအဲ့ဒါဝိမာဏဝတ္ထုလို့ခေါ်တယ်နတ်ပြည်ကိုလက်လည်ပြီးတော့အင်တာဗျူးလုပ်ပြီးတော့ပြန်ဟောတာဟာသူဖြစ်ဘယ်လိုကောင်းမှုလုပ်လို့နတ်ပြည်နတ်စည်းစိမ်ခံစားနေရတယ်ဆိုတာဒီအဲ့ဒါလိုပဲမရေပုံတို့စိတ်ဓာတ်ပုံတို့အပေဒုက္ခတိပုံတွေကိုလည်းရှင်မောင်္ဂလမထေရကြွသွားတယ်ကြွသွားပြီးတော့ဘယ်လိုအကုသိုလ်တွေကြောင့်လို့ဒီလိုဒုက္ခခံနေရတာလဲဆိုတာလည်းစုံစမ်းမေးမြန်းပြီးတော့လူပြေပြန်ပြီးတော့ဟောလို့ရှိတယ်ဒါရှင်မောင်္ဂလရဲ့ထူးခြားတဲ့သာသနာပြုနည်းတစ်ခုပဲပေါ့လူတွေကိုပြန်ပြန်ပြီးတော့ဟောတယ်ဒီဘုသူဖြစ်မကောင်းတာလုံးလုံးငရဲခံနေရတယ်။တဘောပြိတ္တဘုံရောက်နေတယ်ဆင်းဒုက္ခတွေခံနေရတယ်။ဘုသူကဖြင့်ကောင်းတာတွေလုံးလုံး၊နတ်ပြည်နတ်ဘုံမှာစည်းစိမ်ချမ်းသာတွေခံစားနေရတယ်ဆိုတာတွေကိုရှင်မောင်္ဂလကပြန်ဟောလို့ရှိတယ်။အဲ့လိုဟောတဲ့အချိန်အမျိုးသမီးတယောက်ကလည်းပြီးတော့နတ်ပြည်မှာနတ်သမီးဖြစ်နေတာသွားတွေ့တယ်ဘုံမိမ္မာနဲ့စံစားနေတော့အဲ့ဒီဘိမ္မာရှင်ဘိမ္မာတကားဘွားရောက်လာတဲ့အခါကျတော့ဘိမ္မာရှင်ကထွက်လာပြီးတော့ရှင်မောင်္ဂလံကိုရှ िख ိုးဥချတယ်ရှ िख ိုးဥချတဲ့အခါကျတော့ဒီလိုချင်းကြီးကျယ်ခမ်းနားလာတဲ့ဘုံမိမ္မာကြီးနဲ့စိတ်ရင်ချမ်းသာခံစားပြီးတော့လှလပပနဲ့ဘာဖြစ်လို့ဒီလိုစိတ်ရင်ချမ်းသာတွေကိုခံစားနိုင်တာလဲဘယ်ကုသိုလ်လုပ်ခဲ့တာလဲလို့မေတော့အဲ့ဒီနတ်သမီးကရှောက်တယ်အရှင်ဘုရားတဲ့တပည့်တော်ဒါနတိလာစားတဲ့ကောင်းမှုတွေပြီးတော့တခုမှမလုပ်ခဲ့ဘူးကြာတယ်တပည့်တော်လုပ်ခဲ့တာတော့တပည့်တော်ယောက်ျားကအတော်ဆိုးတယ်အမြဲတမ်းတပည့်တော်ကိုအကြောင်းချာပြီးတော့ရိုက်နှက်မှန်လဲဆဲရေးပြီးတော့နေတာအဲ့ဒါလို့တပည့်တော်ကိုနှိပ်စက်ပြီးမဲ့လို့တဲ့တပည့်တော်စိတ်ထဲကဘယ်လိုနှားတော့အိန္ဒိယနိုင်ငံရဲ့ဥရိယငါရဲ့ယောက်ျားဟာငါ့ကိုအမတ်တစိတ်ခတ်ပြီးတော့ကြုံဖြစ်စင်ညာလို့ရတယ်သူလုံးချင်တာလုံးလို့ရတယ်ဆိုပြီးတော့တပည့်တော်ဟာသူ့ကိုသီးခံခွင့်လွတ်ပြီးတော့ဘယ်တော့မှဒေါသနဲ့မတုံ့ပြန်ခဲ့ဘူးတဲ့သီးခံနေခဲ့ဘလောက်နှိမ့်ဆက်နှိမ့်ဆက်သူဟာအပြုံးမပြည့်သီးခံပြီးတော့ခန္တီတရားနဲ့နေခဲ့ပါလေတပည့်တော်လုပ်တဲ့ကုသိုလ်ဟာအဲ့ဒါပဲဒီလိုဗိမာန်ကြီးရတခြားဒါနကောင်းမှုတွေလည်းအများကြီးလုပ်ခဲ့တာမရှိဘူးသီလတွေလည်းလုပ်ခဲ့တာမရှိဘူးအမတန်ဆိုးတဲ့ဒေဇိုးမယတဖားဝါလို့ဆိုရတဲ့အမတန်ဆိုးတဲ့ယောက်ျားရဲ့အနှိမ့်ဆက်ခန္ဓာကိုတပည့်တော်သိခံခွင့်လွှတ်ခြင်းဖြင့်မေတ္တာနဲ့တုံ့ပြန်ခဲ့တဲ့အတွက်ကြောင့်တပည့်တော်ဒီစည်းစိမ်ရတာပါလို့ဒီကရဲပြန်ပြောပြတယ်အင်းရှင်မမောင်္ဂလမထေရအခုလိုပဲဒေသစာကြီးကြားချင်ပြီးတော့မေးမြန်းလေးရှိတော့သူရဲ့သာသနာပြုလုပ်ငန်းမှာတော့အောင်တယ်လို့ပြောမှာပေါ့အဲ့ဒီလိုအနောင်အောင်မိအတွက်ကြောင့်မခံနိုင်တဲ့ပုဂ္ဂိုလ်တွေကဒုသသမားတွေငှားပြီးနောက်ဆုံးမှာရှင်မမောင်္ဂလကိုတပ်ဖြတ်ဖြစ်တဲ့အဆင့်ရှိအောင်ရောက်သွားတာပေါ့အဲပြောမယ်ဆိုရင်တော့ဒါတချို့ကတော့ပြောမယ်ပေါ့ဒါအတိတ်ကံကြောင့်အေးအတိတ်ကံဆိုတာလည်းဟုတ်တယ်သို့သောပစ္စုပန်လို့ရပုံမှန်မူတည်တဲ့အတိတ်ကံကသူ့ရဲ့သာသနာပြုလုပ်ငန်းကအလွန်အောင်မြင်နေတယ်အဲ့ဒီအောင်မြင်နေလို့ပဲဒီရှင်မမောက္ကလန်တော့ဖယ်ရှားပြစ်မှဖြစ်မယ်ဆိုတဲ့အတွေ့အကြုံဝင်လာဒီဘာသူတရားပြင်ပြီးတော့အေးစီစီလေးတရားဒီသဘာဝချမ်းသာခံစားပြီးတော့အေးချမ်းမြေ့နေမယ်ဆိုရင်ဒီဖြစ်ဆိုမကြုံနိုင်ဘူးလို့ပြောနိုင်တာပေါ့သစ္ဆုတ်ပံမှာကြည့်မယ်ဆိုရင်သို့တော့ကံတမာရဲ့အကျိုးပေးဖို့ကြုံလာတာဟောဒီလောက်ရတာအကုသိုလ်ကံကိုနိုးထလာစေတဲ့လောက်ရတဲ့ခုပဲပေါ့မုန်းတဲ့ပုဂ္ဂိုလ်ရဲ့စိတ်ကကိုမုန်းအောင်လုပ်ပေးတယ်လို့ဖြစ်သွားနောက်တစ်ခုကရှင်မောင်္ဂလမထေရ
ตางะปะยิสะแท้มาตะเรนต้องนี่แหละสมมุติว่าทีนี้อภิสโซเนี่ยจุมมาไม่ถูกตาลาติลาဆိုတော့ကံကုန်းပေါ်မှာတပါးတဲ့နေတာကိုကလည်းဒီအภิสโซจุมမှုရံပြဖြစ်တာဟုတ်ဒါတွေကလည်းပဲအကြောင်းတရားတွေပြစ္ဆုတ်ပံအကြောင်းတရားတွေကနေစုပေါင်းပြီးတော့ညီလာတဲ့အခါကျတော့အတိတ်ကံကအကျိုးပေးဖို့ကြုံလာတာဟဲ့အတိတ်ကံတတ်တတ်နဲ့အကျိုးပေးလို့မရဘူးပြစ္ဆုတ်ပံအခြေအနေတွေကပေးလာမှာဖြစ်တာ အေးခုလိုခီးတဲ့ဇာတိကြောက်ရှိပြီးတော့တရားဟောတာလည်းပဲသာသနာပြုလုပ်ငန်းအောင်မြင်ပြီဆိုတော့မခံနိုင်တဲ့တစ်ဖက်ကရှင်မောင်္ဂလံမထေရ်မြတ်ကိုအပြတ်ရှင်းနေတဲ့စိတ်ကိုပေါ်လာတာဒီဒါကြောင့်မလို့ဒီနေရာမှာဘုန်းကြီးတို့တွေမြတ်စွာဘုရားကအကောဒီနစီနေကောတယ် ရောသာမံပွားတဲ့ပုဂ္ဂိုလ်တယောက်ကိုတဲ့သိခံခြင်းခွင့်လွှတ်ခြင်းဖြစ်တာအနိုင်ယူပါဒီနေရာမှာသံဃာမင်းကြီးကသိခံခွင့်လွှတ်မှုလူ့ဘဝတော်ကလည်းခြင်းခဲ့တယ်နတ်သားဖြစ်တဲ့အခါနတ်ဘုရင်ဖြစ်တဲ့အခါမှာလည်းပဲသိခံရတဲ့အချက်တွေအများကြီးကြုံတွေ့ခဲ့ရတယ်ပေါ့ တာဝရိဏနတ်ပြည်ရဲ့ရှေးဦးရောက်ရှိနေတဲ့နတ်တွေကအတုရာလို့ခေါ်တယ်လူတွေနဲ့ပြောမယ်ဆိုရင်ခတ်ဆင်တယ်ပေါ့တချို့ကျွန်းနိုင်ငံတွေမှာအဘောရိဂျီနီလို့ခေါ်တဲ့မူလကျွန်းနေလူရိုင်းမျိုးတွေရှိတယ်အဲ့ဒါမျိုးလို့ပဲတာဝရိဏနတ်ပြည်မှာမူလအခြေခံကရောက်နေတဲ့ ရှင်ဟောနဲ့တည်းရှိတယ်အဲ့ဒီနတ်တွေကိုအတုရာလို့ခေါ်တယ်။ဟောဒီကနေ့ခေတ်မှာဩစတြေးလျနိုင်ငံတို့ရှိပေါ့ဘော်ရီဂျီနီတွေရှိတယ်။ကျွန်းတွေမူလကျွန်းတွေတွေ။နောက်အမေရိကမှာလည်းပဲရက်အိန္ဒိယဆိုတဲ့လူတွေရှိတယ်။မူလကျွန်းတွေတွေ။နောက်ရောက်လာတဲ့ပုဂ္ဂိုလ်တွေကတခြားနိုင်ငံကနေပြောင်းလာတာ။ အဲ့လိုမူလကျွန်းသားတွေကိုဘော်ရီဂျီနီလို့ခေါ်တယ်။ဒီလိုကျွန်းမှာလည်းဝေဒဆိုတဲ့ဘော်ရီဂျီနီရှင်းဥစွာရောက်ရှိနေတဲ့ကျွန်းတွေလူတွေရှိသေးတာပဲ။အေးအဲ့ဒါလိုကျွန်းတွေလူတွေလူမောင်းတွေရှိနေတယ်လို့ပဲလက်ပြမှာလည်းပဲသံဃာမင်းကြီးတို့ရောက်သွားတဲ့အချိန်မှာအရင်ကရှိနေနေတဲ့အတုရာဆိုတဲ့လက်တွေရှိ။နောက်ကြတော့အဲ့ဒီအတုရာဆိုတဲ့လက်တွေက နတ်ဖြစ်ပေမဲ့လို့သူတို့ကအရက်အမြဲတမ်းတောင့်တဲ့အရက်ကြိုက်တဲ့နတ်တွေပေါ့။တရားမင်းကြီးတွေအဖွဲ့နောက်ထပ်ရောက်လာပြီဆိုတော့သူတို့ကနတ်သားအစ်စ်တွေရောက်လာလို့ကြော်တဲ့အနေနဲ့အရက်နဲ့တိခဏ်ရ။အဲ့ဒါလို့အခန့်နဲ့အခါမှာတရားမင်းကြီးနဲ့အဖွဲ့ကတရားမင်းကြီးကသူ သူနဲ့အတူဖြစ်လာတဲ့နတ်တွေကိုပြောတယ်မပေါက်ဖို့သတိပေးဘူး။ကိုနတ်တွေကတော့တောင်းနေကြဆိုတော့တောက်လိုက်အကုန်လုံးဘူးရစ်မေးလျော့ပြီးတော့သွားကြ။နောက်မှရောက်လာတဲ့နတ်တွေကမတောက်ကြဘူး။မတောက်သေးတဲ့အတွက်ကြောင့်ဘူးရစ်မှုမရှိဘူး။အဲ့ဒါလိုဘူးရစ်နေတဲ့အတုရာနတ်တွေကိုတရားမင်းကြီးကဒီနတ်တွေနဲ့တို့အတူတူနေလို့တော့မဖြစ်ဘူးလို့ဆိုပြီးတော့အဲ့ဒီနတ်တွေကို ခြေတော်နှချောင်းကန်ပြီးတော့ပင်လယ်ထဲပြစ်ချလိုက်လို့ပြောတာပဲအဲ့ဒါလို့ပင်လယ်ထဲပြစ်ချလိုက်တဲ့အခါမြို့တော်ထဲကနေပြီးပင်လယ်ထဲပြစ်ချလိုက်တဲ့သမုဒ္ဒရာမြို့တော်ရဲ့အောက်ခြေပိုင်းမှာသွားပြီးတော့အတုရာဘုံဆိုတာသွားပြီးတော့ဖြစ်တယ်။ဒါဝိနာနတ်ပြေကပင်လယ်ကတိပင်ကွန်းတယ်အတုရာနတ်ဘုံကြတော့သခုတ်ပင်ကွန်းတယ်ပြီးရင်ချိန်မှာတော့ ပင်လယ်ကျမ်းပြင်အောက်မှာနေကြတဲ့အတုရာဘုံကတက်တယ်။အရက်မူးပြင်လို့ကြီးလိုက်တဲ့အခါမှာသူတို့ဘုံလို့ပဲခြင်းတယ်။သို့တော့သခုတ်ပင်ကွန်းတဲ့အခါကျတော့မှဟာခလိုင်းကွန်းနေကြကတိပင်မဟုတ်ပါလားဆိုတာသူတို့သတိထားတယ်။ဒါဝိနာနတ်ပြင်မှာသူတို့နေတဲ့နေရာကငကိုတော့ကတိပင်ကွန်းတာကိုအဲသခုတ်ပင်ကွန်းတဲ့အခါမှာဘဟုမန်းတိတဲ့အခါကျတော့
တို့တော့လီသားခံရပြီမောင်းထုတ်ခံရပြီဆိုမကြေမချမ်းနိုင်နဲ့အော်ရီနာနတ်ပြည်တက်ပြီးတော့စစ်တိုက်တယ်ဆိုတာသူရှိတယ်အလုံးကြည့်ကြလိုက်မယ်ပရိတ်ကြီး17တုပ်ထဲမှာဇဇက်ကတုပ်ဆိုတာရှိတယ်ဇာမင်းကြီးကလည်းပဲစစ်တိုက်ထွက်နေရတယ်အများနဲ့အသူရာတွေကလည်းစစ်လာတိုက်တဲ့အခါမှာတော်ရိန်နာနတ်တွေမကြောက်အောင်ဇာမင်းကြီးကအားပေးတဲ့စကားအနေနဲ့အဲ့ဒါကိုသံဃမူနာယူပြီးတော့မြတ်စွာဘုရားကဟောတဲ့တုပ်ကိုဇဇက်ကအောင်းတကောအလံပြားလို့ဆိုတဲ့အတိပ္ပယ်နဲ့ဇဇက်ကတုပ်ကိုဟောတာရှိတယ်ပေါ့အဲ့ဒီမှာတခါတော့ဇာမင်းကြီးကတော်ရိန်နာနတ်ပြည်ကိုရောက်လာတဲ့ဝိကစိတ်ကြီးအသူရာမင်းကိုမြင့်မြင့်ချင်းဖမ်းလိုက်တယ်ဖမ်းတယ်ဆိုတာစိတ်နဲ့ပဲဖမ်းလိုက်တာဖမ်းလိုက်တဲ့အခါကျတော့ခြေနှစ်ဖက်လက်နှစ်ဖက်ကောင်းကျွချီပြီးသားဖြစ်သွားအဲ့ဒါလို့ခြိထားပြီးတော့အဲ့ဒီဝေပစိတိအတုရာကိုသူရမနတ်တပင်အဝင်အထွက်လမ်းမှာအဝင်အထွက်နေရာလေးမှာသူ့ကိုခြိနှောင်ထားတယ်ပေါ့ဒါကြမင်းကြီးကဒိသဝိသရှိလို့သူတို့မှာနတ်သမီးနဲ့ဝင်လိုက်ထွက်လိုက်လုပ်တဲ့အခါမှာဒါကြမင်းမြင်နိုင်မြင်နိုင်အဲ့ဒီဝိသိတိအတုရာနာမည်ကဆဲတယ်ဘလောက်ဆဲဆဲဒါကြမင်းကြီးကမတုံ့ပြန်မကြားကြအောင်ပဲဆောင်းပါဘယ်တော့မှမတုံ့ပြန်ဒါကြမင်းကြီးကမတုံ့ပြန်တော့နောက်ကလိုက်လာတဲ့မာတလီကအားမလို့အားမရဖြစ်တယ်သောတော်ကားကတော့ဆဲနေတာဘာဖြစ်လို့မတုံ့ပြန်ရလဲမှန်တော့သာလောက်အောင်ဒီလိုပြစ်ပေးဖို့ကောင်းတယ်ပေါ့ဒီ website ဒီအတူတာပြစ်ပေးဖို့ကောင်းတယ်တရားမင်းကြီးကဘာပြန်ပြောတာလဲဆိုအေးငါအခုသူမတုံ့ပြန်မဲနေတာဟာအပြစ်ပေးနေတာပဲဒီအပြစ်ပေးနေကအလွန်ရင်ကျေးတဲ့အပြစ်ပေးနေသူ့ကိုငါပြန်မပြောတာဒီပဲနဲ့သူ့ကိုငါဆုံးမနေတာတဲ့အဲ့လိုပြန်ပြောမှုလေအဲ့ဒီတုတ်တံကတန်ရုံမှာကြီးတဲ့ပုံပြီးတော့ပြည့်ပြည့်စုံစုံပါလာရှိဒီနေရာမှာမတုံ့ပြန်မှုနဲ့ပတ်သက်လာတဲ့အခါမှာမြတ်စွာဘုရားဟောထားတဲ့တုတ်တံလေးတစ်ခုကအလွန်မှန်သားစရာကောင်းတယ်ပေါ့တန်ရုံပါဠိတော်ထဲမှာအကောသကဗရဒ္ဓဝါကတုတ်တံဆိုတာရှိတယ်ဇမနာတွေဆိုတာမြတ်စွာဘုရားနဲ့အမြဲတမ်းဆန့်ကျင်ပဲလုပ်ကြတယ်ဆန့်ကျင်ပဲလုပ်ဘာလို့လဲဆိုအိန္ဒိယနိုင်ငံမှာတမနာနဲ့ဇမနာဇမနာနဲ့တမနာဆိုတာဘာသာရေးဒီနှစ်ခုကပေါ်လာတာရှိပထမဆုံးကဇမနာဇမနာတွေကဘာသာရေးကိုဦးဆောင်ပေးတာနောက်ပိုင်းမှာဒီဇမနာတွေဦးဆောင်လာတဲ့ဇမနာတွေကတော်ပါလေကြည်ပြီးတော့စီးပွားဥစ္စာတွေစုလာလို့ကိုချင်းတရားတွေပြပြလာတဲ့အခါတမနာဆိုတဲ့အစုတစ်ခုပေါ်လာမြတ်စွာဘုရားကတမနာပုစုတယ်မှာပါတော့အဲ့တော့ကြောင့်မလို့ဇမနာတွေကဒီနောက်မှာပေါ်လာတဲ့တမနာတွေကိုရှင်းတတ်မှုရှိကြရှင်းတတ်ဘူးအမြဲတမ်းအပြစ်မြင်နေတယ်ပေါ့ဒီနေ့တော့ယမနတရားဟာဗုဒ္ဓဘာသာဖြစ်သွားပြီးတမနာအဖြစ်ကူးပြောင်းသွားတယ်။အဲဒီလိုကူးပြောင်းသွားတာကိုမကျေနပ်တဲ့သူညီတယောက်ကလာပြီးတော့မြတ်စွာဘုရားကိုဆဲတယ်။တော်တော်မှနိမ့်နနာလာဆဲတာပေါ့။အဲဒီလိုဆဲတာကိုမြတ်စွာဘုရားကအပြုံးမပြတ်နားထောင်နေတယ်။ဆဲလို့လည်းပြီးရောမြတ်စွာဘုရားကဥပမာလေးတစ်ခုပြောပြတယ်။အဘဘာတူပြောမယ်တဲ့မင်းအိမ်ကိုမိတ်ဆွေတင်ကားတွေလာတဲ့အခါမှာတဲ့ဘုပ္ပဲတေဇာနဲ့မင်းအဲ့ခံဘူးလားအဲ့ခံအဲ့ဒီအဲ့ခံတဲ့ဟာကိုမိတ်ဆွေတင်ကားကနေစားတော့မသွားဘူးဆိုရင်အဲ့ဒီဘုပ္ပဲတေဇာတွေကဘုသူ့မှာမယ်လို့ဆိုတော့သူမစားရင်တော့ကိုယ်ဟာပဲပေါ့အေးအဲ့ဒီတိုင်ပဲမင်းကငါ့ကိုဆဲရည်ချင်းဖြင့်အဲ့ခံတာငါလက်မခံဘူးလို့ပြောဆဲတာတွေကမင်းဟာတွေပဲလို့သူတို့ပြောအဲ့တော့ဒီအိဗယ်ကစဉ်းစားကြည့်ရင်အလွန်လေးနက်တာပေါ့လူတယောက်ကကိုယ်လာဆဲလို့ကိုယ်ကဒေါသနဲ့တုံ့ပြန်ရင်အတိမတ်ပြရောက်တယ်အ
ตอนนั้นเนี่ยไม่ต้องเปลี่ยนแม่เนี่ยอาม่าไม่ทำให้เนี่ยหนีไล่เดชคันดีไม่ได้เนี่ยหนีไล่เดชเลยกูอาตู้ตีมาไม่เปลี่ยนยังเล่มขันยังยาวเสียสูงเลยเล่มขันเสียไม่สูงสุดเล่มขันเอ๊ะเราจะบอกลูกยังชอบยังก็มีเสียมือดีจะคู่มังกรเล่มขันมือเดเล่มขันเนี่ยเล่มสองตุ้มยาปีบีไปลูกเล่มขันเนี่ยเล่มสองแต่ยังมือกูลาเส้นลูกสิ เอาล่ะยังมีรอไม่ต้องยังไม่เนี่ยหนีลุ้นสินะตูปีหลานเลยสั่งกูเล่มขนาดไหนต้องยังไงไปสู้ลุ้นสินตูปีเลยสั่งกูตัวเล่มขนาดยาวตัวเลยเอ้ยลุ้นสินยังไงเดี๋ยวเขาจะรู้ที่ดีกว่านั้นว่าจะตัวมีรอตูจะไม่ได้ตูกูได้ไหมพวกเราแบบนี้คุยยาวมีรอยังไม่เสร็จหรอกวันนี้ยามาเลยไหม นายนายทางก็ดูเลยเชื่อนายทางก็ดูเลยนายเชื่อเลยก็จีรุยะบอกเนาะแต่จะบอกเลยมีสักอย่างเนี่ยนิสเนกะนายเชื่อสุดเลยเนี่ยมั้งตอนนี้เนี่ยชีวิตอ่ะธรรมะอันนี้เนี่ยชีวิตอ่ะธรรมะอันนี้เนี่ยชีวิตอ่ะจีรุยะเนี่ยนายนะแต่ขณะนี้มันนายไม่กลัวลูกเสียตอนนี้จะเป็นอะไรเชื่อนิเชื่อตัวเลยไม่เอาหรอก เอ้าจะมาดูที่ดีตรงนั้นเลยยะยาเช็คเงินดูแลเจ็บป่วยจัดดูยิมีรู้กูเลยดิลูตอนนั้นเชื่อสิยะตอนนั้นเนี่ยยิมีรู้ก่อนมาส่งงานมาดูไปดูสิดูได้ดีมากอันไหนอยู่มาละช่วงเวลามาได้ไหมบอกเนาะตอนนั้นเนี่ยต้องยันดูสิช่วงเวลาไหมคันที่ไม่จันเนี่ย ต้องยันด้วยสิในเวลาเว้ยพอแล้วก็มีเนี่ยสั่งจีบีโร่ธรรมะมีเงาในดูเนี่ยช่วงดูที่เราเคยจะชนะเอ๋แค่นั้นก็คืออากาศเนี่ยสิ่งนี้ก็เลยอาตาจงตาดูนั่นสิ่งนี้แล้วก็ดูเรื่องดูเรื่องก็มาหอบก็มาเลือกใจ มะกาวูโก้ก็มะกาวูดูก็มะกาวูดีด้วยอะไรมีก็มะกาวูเผยก็มะกาวูสระดิสิเอริลูกมะกาวูสระช่วงงบีรับเยอะแล้วมีก็มะกาวูเผยก็มะกาวูยีก็มโนว่าเรียกมะกาวูไม่ใช่เด้งอะไรก็มะกาวูสระเอริมะกาวเนี่ยมือยาดีเนี่ยสั่นละเนี่ยมะกาวนาดีก็เลิกละเนี่ยปกติเอากูหัว ก้าวหน้าเลิกดีแล้วเลี้ยงไม่คือมาก้าวหน้าเลิกทำอยู่ไล่ปีเดียวไม่ดูอย่างกูมาก้าวหน้ากูมาก้าวหน้าเนี่ยไม่ต้องเปลี่ยนอย่างกูมาก้าวหน้ากูกูว่าก้าวหน้าเนี่ยต้องเปลี่ยนไปสู้ลุ้นกูว่าในไม่อย่างกูกูไม่เชื่อเนี่ยที่มาก้าวหน้ากูก้าวหน้าเนี่ยเปลี่ยนปีเดียวต้องเปลี่ยนไปสู้ลุ้นกูว่าในยาเรนุที่ตัวเดียว ยาสอบยากะมะก้าวหนูมีมีกูเลยกะก้าวเจียมพิสู้ก่อมาก้าวเจียมพิสกูอันนี้ดีอ่ะนายอยู่บ้านเอ้ยมะก้าวเนี่ยปุ๊กปุ๊กกูว่าก้าวเลยเด็กพิสนายอยู่แล้วมาที่ยาสอบยาที่เขียนกูรู้ยังไงที่อยู่แล้วเนี่ยเสียสันเนี่ยคำที่อยู่แล้วมาพี่อาบอกมาเย็นมาก้าวนะ ตอนนี้อะไรนะยศพี่อาบอกมาก้าวเงินเลยลูกพี่ยืนนั่งดูข้าพี่พี่อาบเสร็จปุ๊บว่ามาเลยเว้ยพี่อาบอกมาก้าวมาเลยก้าวหน้าดีดีเลยลูกเอ็งดูยศพี่อาบอกมาเงินมาก้าวมีไหมลูกพี่อาบอกดีอยู่แล้วบอกมาเงินเราก้าวเงินก้าวแบบนั้นสิ่งที่ดีอยู่แล้วอะไรนะบางคนเนี่ยจะติงเอาไปเลยพี่อาบมาเลยเอาไปเลย ตัวท่านเจนเจนนี่เองไปเลยพอเยสอบยาสีอาเตียนยาบีโรดีวระฮะสามเป็นยี่นี่ยาดีที่เอาเช็ดตัวเนี่ยเอ้าก้าวเนี่ยสมวันยาสีเนี่ยสมวันเนี่ยแต่พี่อ่ะก้าวเนี่ยที่วระก็มาก้าวหน้าเรื่องเยสอบยาก้าวเนี่ยนี่เนี่ยเวสสันเอ้าจีนอะไรเวสเลยเจนที่วระตาตาหน้าบ้างเงินอะไรเชิงอาสาบีโร แต่ที่นี่เนี่ยยาสอบยาอุดรคำปีละไรจ้ะยาตัดดอกคนละเส้นนั่นนี่อายุเองตัดดอกจีละ
คนละเส้นนั่นนี่อายุยาวแล้วเนี่ยครับทีวรักก็ยศสัมยาวุทุกข์ปีละเสียแล้วแต่เจ้าคนละเส้นนั่นนี่มาทุกข์ปีละตอนนี้เราสอบจะต้องนั่นเด็ดนะเสียไปนี่ก็ไม่สังเกตสิ่งนี้หรือมันนั่นเด็ดเอาเอริโอยศสัมยาเหตุแต่คนละเส้นนั่นนี่สิคนละเส้นนั่นนี่เนี่ยเราไปจำมาทีวรักก็ทุกข์ปีมือขันยาเราที่เราทุกข์ปีเลยสิ แต่ตอนนั้นเนี่ยป้องปีเราเดี๋ยวมาสุดเลยลูกตาตัวมาเรียกสิลล์เดียกูเล่าจันทร์ตาชาโคโชดาเนี่ยมาเอาเงี้ยกูแล้วเด็กคนนั้นเราเรียนสิ่งนี้กูจะยึดมือเนี่ยเอาใจวิโรพยายามจ้าอะไรนั่นมาสุดเลยเส้นทบีเราเตะเส้นทบได้ขยันเอาเราเล่าเด็กเดี๋ยวขับปีเกเรตาเนี่ยมาเอาเงี้ยกูเราสู้จ้าเราที่เราเลี้ยงเด็กมาเอาเนี่ยขนาดเราดูคนเราเล่าเงี้ยเราสู้ คิดก็จะเอาอันนี้ไปเจ้ามองเส้นนี้เหรอยาสาวยาสิ่งยันช่างนี่เลยใช่เจ้าตรงนี้เล่นชาบีเหรอไปขาดเลยสัตว์ตีอังจันเอริใช่ไหมเอเมจันจีมาเลยเจ้าตรงนี้จะโดนอะไรไปเหรอพอเล่นเช่นไรเจ้าตัวเอเมจันจีมาเลยเจ้าตรงนี้คู่ยินได้ไปเหรอเจ้าพักเลยจะคู่ยาสาวยาจีมาก่อนนะ เอริเชื่อว่ามีสัตว์ยาเมื่อใดมาไกลก็ดูกันอาจจะเนี่ยเสียจะคุยยาทำเช่นไหนกูต่างกันเราเช่นนี้ดีกว่ายี่ลาบีโอทั้งเจเนทั้งมีมีสัตว์ยาสิวกายเดียวยังจำไม่กูเป็นข้อตัวจ้าเอริเชื่อนิมิวยาอ๋อที่ว่าที่อาบอกมาสูงเกินตัวมีสัตว์ยากันหรอที่ว่าบอกมาเมียนเก่าเนี่ยสมาร์ทยาสินสมาร์ทเรนตีเบียสินตีเบีย เราสู้จ้ะเราดีกว่าด้วยมาอะไรอยู่เราสู้มาเยอะสักอย่างเองก็หนาดีอยู่อายุยืนมาก็ได้สู้ละเดี๋ยวถ้าพ่อมาไม่ได้ก็เนี่ยเราสู้ดีกว่าจี้อ่ะไม่จำมาไม่เชื่อละเด็กข้ามาไม่จำมาไม่เชื่อตรงส่วนแต่เราติ้งเคยบีเราขอว่าอย่างไงอ่ะป้าก็เลยดีกว่าเนี่ย เอ้ยลูกป้าตอนนี้ขาดเจ้าเจ้าสาวยาที่ลูกจะมาเนี่ยไม่จ้างเจเน่กูรอเลยดิเจ้าข้าอยากเลยไหมตาลีกูจะมาเกลันดูไล่บีเดียวที่กูรอเลยดิวช่างยาบีน้าชาบีเจ้าข้าจ้าลูกสาวมีเส้นตาลีกูจะเนี่ยชิมาเกลันก็เลยก็เลยบีเดียวเส้นตาลีกูจะเนี่ยชิมาเกลันจ้าลาเรียกมาที่เรามาหลังจากมาลูก บอกว่าพี่อาเอ๋จะจีบหน้าบ้านเราไม่เอาไรแล้วที่ลูกเชนักตัวเนาะไอ้ลูกเชนี่เราเชนได้รู้จักกันเลยอย่างนั้นท่าเรื่องชิมากุลังกูเลวเวกับท่าบีเราทั้งอะไรกูเตียห์เนาะเราส่งดีกว่าน้าอยู่ในเชียงใหม่เชนได้รู้จักกันเลยชิมากุลังกูกับเตียห์เขาเลยเด็กผู้กรณีมันเตียห์ดีดีเราส่งมาเตียห์ดูเนี่ยอย่างไอ้ผู้กรณีคนลงยังขอตัวดีกว่าเตียห์เขาเป็นเจ้าตัวเพื่อน เอริเชนจะมาตัวสิ่งนั้นเราหาผู้ลองด้วยตู้น้องเลยน้องบอกไม่ใช่หรอกผู้ลองด้วยเนี่ยสิ่งนั้นเราผู้ลองนี่ด้วยนั้นเราด้วยเนี่ยก็ด้วยดีนั้นเราเนี่ยก็ด้วยดีนั้นเราเนี่ยผู้ยอมเชื่อไปหรอด้วยอันเนี่ยนี่ทายาทว่าเอริเราด้วยอันนี้เราไม่มาไม่จำชื่อเด็กขนาดเราดูเส้นอะไรอ๋อจะสอบยาตู้บอกมาติดเขา แล้วแค่เดียวตัวก็สู้เลยดีเว้ยสุราตูน้องได้ยาละน้องได้ยาละลูกยาสาวยาวันชาติเนี่ยน้องส่งไปเจ็บมาเลยสบีรอเดี๋ยวจะปวดแขนอยู่ยาสาวยาวตื่นตัวเนี่ยตื่นตัวจะไม่ปวดชาติหนึ่งเนี่ยชาบีรอตู้ก็พอละเลยน้องส่งยาละตื่นตัวจะไม่ละตื่นตัวยีกันนี่นี่น้ำมาชาติหมดเลยขนาดทายบีรอ บางทีกูชิลกันเลยยี่ดีกว่าเนี่ยไรเด็ดใช่ไหมยี่ดีจังวีรอดีกว่าหามยี่มีตัวเด็ดใช่ไหมแต่ที่เราลงสุดตุลุกทางเนี่ยเราอยากเดินเนี่ยสอบยาวเป็นด้วยวุฒิมาเช่นนั้นอยู่ตัวนั้นตัวหาเอริเช่นมาไม่มาเนี่ยน้องดาวเราตุยยาทำดีกูสู้แล้วพยายามมาสู้สู้แล้วตีแค่ที่เกิดมาจีเมื่อสุดยันสอบยาก็
ဒီဝရကအနိုင်ရနေတယ်လို့ရှိတယ်။ဘုရားကဒုက္ခမျိုးမျိုးပေးနေတယ်။မြတ်စွာဘုရားကဒီဝရကိုအကောင်းနဲ့တော့တုံ့ပြန်နေအဆုံးနဲ့မတုံ့ပြန်ဘူး။ဒါကြောင့်မို့မြတ်စွာဘုရားကရှုံးနေတယ်လို့ရှိတယ်။လောကအမြင်နဲ့ကြည့်နေဆုံး။သို့တော်နောက်ဆုံးမှာအနိုင်ရလိုက်တာကမြတ်စွာဘုရားပဲ။ရှုံးသွားတာကဒီဝရ။နောက်ဆုံးမှာဒီဝရကတဏှာမှာဘယ်လောက်ကြီးအောင်ဆုံးသွားလို့ဆိုလို့ရှိရင် ဒီလေဘဝဆက်မှာမြေမြေချင်းမြေနဲ့ဆုံးသတ်ရတယ်အဝိဇ္ဇငရဲ့မှာမြတ်စွာဘုရားကိုစောကားခဲ့တဲ့အပြစ်ထံတွေကိုခန်းနေရတာဧကဘာပတ်လုံးဘာသာကဘာကုံဆုံးပြီးဖြစ်အောင်ငရဲ့မှာခန်းနေကြခန်းနေရရှာမှာဖြစ်တယ်ဟောအဲ့ဒါကြောင့်မို့လို့ဒီဗုဒ္ဓကတကယ်ရှုံးသွားတဲ့ပုဂ္ဂိုလ်တယောက်ဖြစ်တယ်ဒါကြောင့်မို့မြတ်စွာဘုရားက မကောင်းတဲ့ပုဂ္ဂိုလ်ကိုမကောင်းတဲ့အနေနဲ့မတုံ့ပြန်လဲကောင်းတဲ့အနေနဲ့ပဲတုံ့ပြန်ပြီးတော့အနိုင်ယူပါလို့ဒီလိုခေါ်တယ်နော်နောက်တစ်ခုကစိနေခေတရိယံဒါနေနမျောတဲ့ပုဂ္ဂိုလ်ကိုမိမိကပေးကမ်းစွန့်ကြဲခြင်းဖြင့်အနိုင်ယူပါတဲ့နမျောတဲ့ပုဂ္ဂိုလ်ရဲ့စွန့်ကြဲပေးကမ်းတတ်တဲ့ပုဂ္ဂိုလ် ဘုရားနိုင်လို့ဘုရားရှုံးတာနဲ့အနိုင်အရှုံးကိုတွေ့ကြည့်ရဒီနေရာမှာခတရိယဆိုတဲ့စကားလုံးကဘယ်လိုပုဂ္ဂိုလ်မျိုးလဲနှမျောတဲ့ပုဂ္ဂိုလ်ဆိုတာခတရိယဆိုတာထထမစ္စရိတကယ်ကိုပြင်းထန်တဲ့မစ္စရိယစိတ်မစ္စရိယကြီးမားတဲ့ပုဂ္ဂိုလ်တယောက်ခတရိယလို့ခေါ်အေး မစ္စရိယနဲ့ခေတရိယဘယ်လိုပွာတယ်လဲလို့ဆိုရင်ဒီနှမျောဝန်တိုတတ်တဲ့မစ္စရိယကပုဂ္ဂိုလ်ဟာကိုပစ္စည်းတာကိုနှမျောတာဘယ်တော့မှလူမဲ့တမ်းမဲ့မဟုတ်ဘူးရလာတဲ့အခွင့်အရေးကိုယ်တော်ခံစားခြင်းနဲ့ဆိုတဲ့ပုဂ္ဂိုလ်မျိုးခေတရိယကြတော့အဲ့လိုမဟုတ်ဘူးကိုယ်ဟာလည်းမလူဘူးသူများလူလို့ရှိရင်လည်းပဲသွားပြီးတော့တားမြစ်တယ် ကတရိယဆိုတဲ့ပုဂ္ဂိုလ်ကသူများလူတာတော့မလူနဲ့လို့လုံးချင်တဲ့ပုဂ္ဂိုလ်။မိစေတာစိတ်ရှိတဲ့ပုဂ္ဂိုလ်ကကိုယ်ကိုယ်တိုင်းသာမလူတာသူများလူတာကိုသူမပြော။ကတရိယဆိုတဲ့ပုဂ္ဂိုလ်ကြတော့အဲ့လိုမဟုတ်ဘူး။သူများလူတာကိုပဲမလူရအောင်ဟန်တားတတ်တဲ့ပုဂ္ဂိုလ်မျိုးသူကပူပြင်းထန်တယ်။အဲ့ဒါလို့ပူပြင်းထန်တဲ့မိစေတာစိတ်ရှိတဲ့ပုဂ္ဂိုလ်ကိုပေးကမ်းစွန့်ကြဲခြင်း
ပစ္စုပန်ဘဝအနိုင်ရပုံပဲသံဃာမှာအနိုင်ရပုံကိုကြည့်မယ်ဆိုလို့ရှိရင်ဒီနှမျောဝန်တူနေတဲ့ပုဂ္ဂိုလ်တယောက်ကဘာမှမလူဘူးဘာမှမလူသည့်အတွက်ကြောင့်သံဃာမှာလူဖြစ်လို့ရှိရင်ဘယ်တော့မှပြည့်ပြည့်စုံစုံမရဘူးတဲ့ဆင်းရဲမွဲတေတဲ့ဘဝမှာလူဖြစ်ရတယ်ဆင်းရဲမွဲတေတဲ့ဘဝမှာလူဖြစ်ရတယ်အဲ့ဒါလိုမပြည့်မစုံဆင်းရဲတဲ့ဘဝတွေကမှလူဖြစ်ဒါနကောင်းမှုပြုတဲ့ပုဂ္ဂိုလ်ကြတော့အစအစအရာရာပြည့်စုံတယ်။ဩဒါနရှိတဲ့လူနဲ့မရှိတဲ့လူဘဝတန်တရားပြီးသွားတဲ့အခါမှာအလွန်ပဲကွာခြားတယ်။အဲ့ဒါကိုကြည့်မယ်ဆိုရင်ဒါနမရှိတဲ့ပုဂ္ဂိုလ်ရဲ့ပုဂ္ဂိုလ်ဟာအရှုံးသမားပဲ။ဒါနရှိတဲ့ပုဂ္ဂိုလ်ဟာအနိုင်ရတဲ့ပုဂ္ဂိုလ်ပဲ။ရှိလေကတ္တဗမြတ်စွာဘုရားလက်ထက်တော်ခါကလာတော့ကတငယ်ချင်းရန်တော့တပါရှိတယ်သုမနာတုတ်တံမှာလာတဲ့တမနဲ့တငယ်ချင်းရဟန်းနှစ်ပါတပါကဝိပဿနာတရားအားထုတ်တယ်ဒါနကောင်းမှုလုပ်เสียရမလိုဘူးဝိပဿနာအကျင့်နဲ့ကျင့်တယ်ဆိုတဲ့ပုဂ္ဂိုလ်ကတပါတပါကတော့အေးဘုန်းကြီးဖြစ်ပေမဲ့လို့ဒါနကောင်းမှုဆိုတာလုပ်တဲ့နဲ့တာရဏီယအကျင့်ဝတ်ဆိုတာဖြည့်တဲ့နဲ့လို့ယူဆပြီးတော့ကိုရလာတဲ့ဆွမ်းတင်ကသရင်းတော်ပေါ်တွေကိုမျက်ဝေတူထမ်းတတ်တဲ့အလေးထားရှိတယ်ပေါ့ကိုတပါးကတော့ဘယ်သူမှလူပြားမလို့တရားကျင့်မှုကအဓိကခုခဲ့လို့ဆိုဒါနတန်လျာရှိတယ်လို့ပြောတဲ့ဖြစ်ချင်းဖြစ်နေပေါ့နော်လူပြားမလို့ဆိုပြီးတော့အဲ့လိုနေတဲ့ပုဂ္ဂိုလ်တငယ်ချင်းတစ်ပါးတပါးနဲ့တပါးပြောလို့မရဘူးဟိုပုဂ္ဂိုလ်ကလည်း
เอวิปัสสนาลงเห็นพี่แล้วตุเตียมโหลโหดบ้าเนี่ยไม่รู้ลงเต็มเนี่ยฐานะสรณลงเต็มแล้วกูแจ้งหากูลงพี่แล้วตันเนี่ยพี่กูตั้วจาได้ครับไอ้นี่กรรมมาเยอะสอบอย่าเล็ดแท้ก็ยังบ่ว่าสุติตั้วได้จันนรมุตั้วได้ครับมันนับพี่ตั้วผิดเด้นับพี่ตั้วผิดเด้ครับกูวิปัสสนาจิตน่ะจิตพี่แล้วฐานะไม่รู้ได้กูหรอกอ่ะ นั่นเป็นเพียงแค่ตัวผู้ปกครองเองเส้นทางของมันมีอยู่ฐานะของผู้ชี้เลยผู้รู้ว่าเช่นอะไรนั่นจะโอ้แต่แล้วผู้ชี้เลยเช่นอะไรผู้รู้เลยฐานะทุกข์เลยผู้ชี้เลยเนาะฐานะทุกข์เลยผู้ชี้เลยความรู้เลยผู้ชี้เลยสุยามุขเลยผู้ชี้เลยนั่นแหละที่ต้องเส้นอันนั้นอันนี้อะไรกันเลยผู้ปกครองเลยว่าเนี่ยตายเลยฉะนั้น ฐานะกรรมมันลงแก่ได้ปกติว่าซาซาอย่างนี้เนี่ยเฮ้ยอะไรมาเลยเว้ยตัวเชื่อมต่อกันเนาะตอนนี้มาตัวเชื่อมในตัวอย่างนี้เอ้ยอะไรนับยังไงพี่เหรอรูปยี่ยาวอะไรเข้ามาฐานะกรรมมันอยู่ได้ปกติว่าเป็นยี่ยตาลาพิษฐานะกรรมมันอยู่แก่ได้ปกติว่าเช่นเราเยตาลาพิษเนาะที่มาเนี่ยเชื่อมต่อกันนี่ปองเชื่อมต่อกัน เอ็นดูที่นายเอชงสุระก้องนั่นลูกท่านเนี่ยมาก้องนั่นลูกท่านฐานะสิ่งนั้นไม่สิ่งนั้นในนู่นเนี่ยเชื่อมดูที่เป็นสบายบัวเนี่ยมหัศจรรย์ตันยามาเวชิเลยฐานะก้องมันไม่ใช่ปกติว่าเชื่อมนี่เลยฐานะสิ่งนี้ปกติว่าในยานี่เลยที่เราในเชื่อมสุระก็รู้อย่างนี้นี่น้องไม่กลัวหรอกที่สิ่งนาฬิกาวารีนะ ยศวิญญาณอลิกาวารีเปรอมมามันดังมาเบียวบ่ฮู้ดามันมาเอาเนี่ยเบียวเลยปกุมโยกุที่สิ่งนั้นมีมีกะมันนาโกดาเบียวจริงเนี่ยอันนั้นอยู่ว่าสุนุรากะเล่นดันเด่นอยู่มันเล่นแม่เนี่ยพวกมันเล่นมันมันดังมาเบียวจริงเช่นอันนั้นอยู่ว่าไปแล้วที่สุดบางว่ามาอันนั้นอยู่บ่มุเบียวละ เราเลี้ยงเลี้ยงกูว่ามันเอาไปเปลี่ยวเลยเออมันเอาเปลี่ยวลูกมันเอาเปลี่ยวเลยลูกอะเดี๋ยวข้าอยากเชื่อยากฟังไหมเลี้ยงเนี่ยพวกกูอะเช็ดด้านอยากเชื่อไม่อยากฟังไหมพ่ออ๋อหลอกที่ลูกเรียนมีเงินจีบไปส่วนเองเอ้ยมาเลี้ยงลูกเรียนอะไรกันมันมาการเปลี่ยวลูกที่กองเดี๋ยวข้าอยากทำไม่จีบว่าเราเปลี่ยวเลยคนรู้ว่าเราเลี้ยงดีหรอที่สุดบางว่ามาจีบว่าโตเด่นนี่นะสิ่งนั้นเนาะ เออเราอันนู้นอันนั้นเชื่อมาในเนี่ยปกติว่าในนี่เรียกว่าชีเลยเอ๊ะเราไม่รู้ตัวเลยใช่ไหมมาบางครั้งเราเจอเนี่ยปกติว่าเชื่อมาพิเศษเลยตัวต่อตั้งแต่ยานี้ชีละจะมาอันนี้ชุดเราอาชีพเป็นสุรุษีในเนี่ยปกติเราที่เอาตัวในจักรวาลเราเนี่ยสามอย่างก็ขอทาร์เรอีกันเดิมมาอดีตตั้งแต่มุตตาวาเด็กดั้งสันดุโล วิธีนับรานลกาจานนัตถิปปังอากาเรียนมังกรมุสุเรมังกรสวาพิโยสุมุสุเรวสีติสังแต่ยาเด็กคู่จอมลงดีหรอเลี้ยงยาพิโยสุได้แต่ปกติเดียวหาได้ตุ้มเล่าได้อากุตุสุรามชีวิตแต่เราดูเลี้ยงเดียวเหตุนั้นมาอากุตุมีอยู่สองเว้นในเดือนลูกที่เดียวแต่อากุตุรีเว้นอะไรสุเรียดีปกติว่าสอยอยู่ปุ๊บ มันมาดังงานเปลี่ยวได้ปกติเดียวหาอากุตุเป็นว่ามันเลิกรู้สุดได้ที่เป็นยากเลยก็เอ๊ะได้ยังวะลูกอากุตุรีเนี่ยน้องมูขันยาได้ปกติอากุตุก็เป็นผู้เลี้ยงยิ่งสิอากุตุลาธรรมะตั้งแต่ที่ชอบพักเองก็ไม่ยากเลยอากุตุมันเนี่ยเอาเสื้อชาดาเลยกุตุมันเนี่ยเช็คกูบาดเจ็บเลยแล้วอากุตุรี น้ำมูลนี่จะมุขันขันยาเลยเลยนี่ได้ปกติเอาเยตันนามาอากุตุรีน้ำมูลนี่ดีด้วยจ้ะทุกปกติเยตันยาฮะที่ไรไม่ใช่เอาดันเอาดันจ้าเลยผัวมีอยู่บางเวทุตันยาเช่นนี้มาสิตัวเชื่อมมาเพื่อมันการรับเยอะได้ปกติเอามาดูเยตันนามาอากุตุสุเรอันนี้จริงเกินเส้นเองเกินเส้นนี้ด้วยจ้ะที่ผัวมาตัวเชื่อมตลอดเลยเชื่อมยันตลอดเลยเว้ ตั้งแต่ยามาตัวเส้นยันตระเนียนตัวอันนี้อุปมาตัวเราสุดเลยสิ
ဒီဒီတန်းနေမှာပြောတာလို့တွင်းတူတဲ့လူနဲ့သတိုင်းရှိတဲ့လူတဲ့တွင်းတီတဲ့လူတွင်းတူတဲ့လူဆိုတာတွင်းနဲ့လေအောက်ရောက်သွားလေတွင်းနဲ့လေအောက်ရောက်သွားလေပဲဘာလို့လို့ဆိုပရမသဒုက္ခသာတော့မြေကြီးပေါ်ထိုင်ကြည့်ပါပေါ့တွင်းနဲ့သွားရင်တွင်းနဲ့ဆင်းကြည့်ရတာသူကတပြေးပြေးနေကြသွားသတိုင်းရှိတဲ့လူကအဲ့ဒါလို့မဟုတ်ဘူးသတိုင်းမြင့်လာလေသူကလည်းအထက်မြင့်လာလေအဲ့ဒါမျိုးလိုပဲလိမ့်တတ်တဲ့ပုဂ္ဂိုလ်တယောက်ဟာအကုသိုလ်တွေရဲ့ကာမောဟုရောက်သူကနှိမ့်ရှင်သွားသူဖြေပြီးတွင်းတူတဲ့ပုဂ္ဂိုလ်နဲ့အနာသရံတွေ့တယ်မင်္ဂန်တဲ့စကားကိုဆိုတဲ့ပုဂ္ဂိုလ်ကသူဖြေပြီးမြင့်တက်လာတယ်တဲ့မင်္ဂန်တဲ့စကားကိုဆုံမှုကိုကြောင်းပြုပြီးကုသိုလ်တရားတွေဟာသူ့ရဲ့စိတ်တဏ္ဍာန်ကိန်းဝတ်လာသည့်အတွက်ကြောင့်ကုသိုလ်တွေအဆင့်အဆင့်သူရလာပြီးတော့သူဖြေပြီးမြင့်တက်လာတယ်ဒါကြောင့်မလို့တန်နေရာနဲ့ကြည့်မယ်ဆိုရင်ဓမ္မရှုတော့ကကြည့်မယ်ဆိုရင်နေတဲ့ပုဂ္ဂိုလ်ကအရှုံးသမားဖြစ်ပြီးတော့မှန်ကန်စွာပြောဆိုရတဲ့ပုဂ္ဂိုလ်ကအနိုင်ရတယ်လို့ဒီနေရာမှာဒီလိုမှတ်ကြအောင်ပေါ့ဒီဒါကြောင့်မလို့တရားရှိခင်သူတို့စဉ်ပြိဿတို့ဒီလောကအမြင်နဲ့နိုင်သူရှုံးသူဟာပုံစံတစ်မျိုးနဲ့မြင်ရမှာဖြစ်တော့လေဓမ္မအမြင်နဲ့ကြည့်မယ်ဆိုရင်တကယ်နိုင်သူအစ်စ်ရှုံးသူအစ်စ်တို့တွေဟာနိုင်သူဘက်ကနေမလားရှုံးသူဘက်ကနေမလားသို့မဟုတ်တို့တွေဟာရှုံးသူလားနိုင်သူလားဆိုတာပုဂ္ဂိုလ်ကိုစသစ်ကြည့်ဖို့လိုတယ်။ဒီလိုကိစ္စမျိုးတွေတွေ့လာလို့ရှိရင်တို့တွေကဘယ်နည်းနဲ့အနိုင်ယူမလဲဆိုတာကိုလည်းပဲဘုရားမြတ်စွာဟောကြားတဲ့ဒေသနာတော်အရပတ်သားတဲ့နဲ့ပတ်သားပြီးတော့မိမိတို့ရဲ့နေစဉ်ဘဝမှာလက်တွေ့ကျင့်သုံးဖို့လိုအပ်တယ်တဲ့။ဒါဖြင့်လက်တွေ့ကျင့်သုံးခြင်းဖြင့်ဘုန်းကြီးတို့တွေကတဏှာမှာအရှုံးသဘာများမဖြစ်ဘဲနဲ့အနိုင်ရသူများဖြစ်အောင်ကျိုးသာအထောက်အကြမ်းမှဖြစ်တယ်။ဒါကြောင့်တရားချစ်ခင်သူတော်စင်ပြိတ္တတို့သည်ဘုရားမြတ်စွာဟောကြားတော်မူခဲ့တဲ့အာခောရိဏဈိနေကောဒံအပ္ပဒုံတာဒုဏဈိနေဈိနေကတရိယံဒါနေနသစ္စေနာလိကဝါရိဏံဆိုတဲ့ဒေသနာတော်ကိုဥထိတ်ထားပြီးတော့တဏှာဘဝမှာအနိုင်ရတဲ့ပုဂ္ဂိုလ်တွေသာဖြစ်ကြပါစေကုန်တည်း။အမေတ္တာပို့ရအောင်သတ္တဝါများစွာသေယံကွာသံနာကြပါစေသတ္တဝါများစွာသေယံကွာသံနာကြပါစေမေတ္တာရေခြင်းသုံးသာဖြံဉာဏ်ကြပါစေဉာဏ်ကြပါစေသစ္စာရေကြံသုံးသာဖြံဉာဏ်ကြပါစေဉာဏ်ကြပါစေသစ္စေကြံမာသိချမ်းသာဒုယသံဃာပြေပါစေသစ္စေကြံမာသိချမ်းသာဒုယသန္ဓပြေပါစေဒုယသန္ဓပြေပါစေဓမ္မောတရံပြဝိတဝါနဝိသာတပိသမုဟတံအသရမရာတိတိဘာဝောနိဗ္ဗာဏံယန္တုသာရောဓမ္မောတရံလောဘဒေါသမောဟစိတ်တောင်းကင်းပြောက်ခြင်းတရားစီကိုပြဝိတဝါဝန္တာရှင်ပြတောက်ကြရနာကြရကုန်သောကြောင့်ဝိဒါသာရေပူဇာမြင့်နောက်ကိလေသာအစေရတ္တဟူသများတို့သည်သဘောတပိဉ္စပဲတွင်ရေမတင်တကဲ့သို့ကင်းစင်လွင်ပြောင်းပေမရအောင်ပဲကြောက်အပ်ကုန်သည်ဘွန်တူစဉ်စဉ်မသွေဖြစ်ကြပါစေကုန်သည်အသရမရံအိုခြင်းလည်းကွာနာခြင်းလည်းကင်းတည်ခြင်းလည်းရှင်းထသောဒီဒီဘဝကိလေသာဟုပုခတိကင်းကြီးရာစေဖြစ်ပေထသောနိဗ္ဗာန်နိဗ္ဗာန်ဥပ္ပောအမြူတော်သို့သာရဝတ္တရားရှိခဲ့စိတ်ကောင်းဝိညာဉ်သူတော်သည်များတို့သည်ယန္တုပါရမီအဆင့်ဆင့်မြင့်လည်းမြင့်၍မလဲ့ပုံလေးဆက်ရောက်တော်မူကြပါစေကုန်သတည်း